ܫܠܡܐ ܥܠܝܟܘ ܚܝܘܪ̈ܐ ܘܫܡܘܥ̈ܐ ܡܝܩܪ̈ܐ. ܟܦܪܣܝܢܐ ܠܟܘ ܐܬܐ ܒܘܫܘܫܘܬܐ ܚܕܬܐ ܕܟܘܝܢ ܒܢܘ ܥܡܝܕܐ ܢܘ ܣܘܪܝܝܐ ܘܒܒܪܝܬܐ ܟܠܗ. ܐܘ ܚܝܘܕܐ ܣܘܪܝܝܐ ܬܒܝܠܝܐ ܟܪܗ ܠܗ ܐܘ ܙܘܥܐ ܫܚܝܪܐ ܕܕܘܪܢܝܐ ܕܒܝ ܡܕܝܢܬܐ ܕܩܡܫܠܝ ܒܣܘܪܝܐ. ܒܚܕܐ ܐܓܪܬܐ ܦܬܝܚܬܐ ܕܦܪܣ ܠܗ ܐܘ ܚܝܘܕܐ ܟܟܪܗ ܐܘ ܗܓܡܐ ܘܐܘ ܚܛܦܝܐ ܕܣܘܪܝܝܐ ܕܗܘܝ ܒܘܣܛܐ ܕܡܫܠ̈ܐ ܕܘܪܢܝܐ ܕܟܦܠܚܝ ܥܡ ܟܘܪܕܝܐ ܕܣܘܪܝܐ. ܠܦܘܬ ܕܝ ܡܘܕܥܢܘܬܐ ܕܐܘ ܚܝܘܕܐ ܣܘܪܝܝܐ ܬܒܝܠܝܐ ܕܡܕ ܠܗ ܡܐ ܣܘܪܝܝܐ ܕܒܝ ܕܘܟܬܐ، ܚܛܦ ܠܗ ܐܘ ܛܘܟܣܐ ܟܘܪܕܝܐ ܕPYD YPG ܢܩܠܐ ܚܪܬܐ ܚܕ ܣܘܪܝܝܐ ܕܘ ܡܘܬܒܥܠܝܐ ܕܝ ܡܪܥܝܬܐ ܕܝ ܓܙܪܬܐ، ܕܡܚܘܐ ܠܗ ܡܪܕܐ ܘܠܐ ܡܩܒܠ ܠܗ ܕܡܛܥ ܠܐ ܩܢܘܢܐ ܕܟܘܪܕܝܐ ܕܪܘܓܐܘܐ، ܕܟܒܥܝ ܕܡܦܫܪܝ ܐ ܣܘܪܝܝܐ ܫܪܫܢܝܐ ܕܝ ܕܘܟܬܐ، ܘܕܣܝܡܝ ܡܢ ܕܘܟܬܐ ܦܪܝܫܬܐ ܘܚܘܪܬܐ ܠܐ ܟܘܪܕܝܐ ܒܘܫܡܐ ܕܪܘܓܐܘܐ. ܫܒܬܐ ܡܩܡ ܗܕܕܐ ܐ ܟܘܪܕܝܐ ܘܐ ܣܘܪܝܝܐ ܕܟܦܠܚܝ ܥܡܝܗܝ ܐܝܩܪܬܐ ܕܘ ܡܫܠܐ ܕܘ ܡܘܬܒܐ. ܘܒܥܕܐ 21 ܒܐܝܠܘܠ ܚܛܦܐ ܐ ܟܘܪܕܝܐ ܡܙܝܢܐ ܡܨܠܚܐ ܓܘܪܓ ܣܦܪ، ܕܟܬܝܐ ܡܫܠܐ ܥܠ ܡܕܪܫܬܐ ܣܘܪܝܝܬܐ. ܒܥܝܢ ܙܒܢܐ ܡܕܐ ܥܡ ܪܘܚܝܐ ܐ ܡܥܕܪܢܐ ܥܒܕ ܐܠܡܣܝܚ ܡܠܟܐ ܘܝ ܒܬ ܬܫܡܫܬܝܕܐ ܫܡܘܢܝ ܚܪܕܐ ܘܡܒܠܢܐ ܠܘ ܡܟܬܒܐ ܠܘ ܒܝܪܐ ܕܘ ܛܘܟܣܐ ܟܘܪܕܝܐ. ܒܬܪ ܡܢ ܕܡܝܕܐ ܐܝ ܐܝܦܕܬ̈ܐ ܡܙܝܥܝ ܐܠܘ ܐ ܡܫܠ̈ܐ ܣܘܪܝܝܐ ܡܙܗܪ̈ܐ، ܕܐܢ ܕܠܐ ܡܝܬܪܦܐ ܓܘܪܓ ܣܦܪ ܡܚܕܐ ܕܪܚܠ، ܓܕ ܡܝܛܟܣܝ ܬܓܠܝܬܐ ܘܗܠܟܐ ܒܝ ܡܫܬܘܬܦܢܘܬܐ ܕܘ ܚܣܝܐ ܕܝ ܓܙܪܬܐ. ܐܘ ܚܣܝܐ ܕܙܚ ܠܗ ܡܪܝ ܝܘܣܛܝܢܘܣ ܒܘܠܘܣ ܣܦܪ، ܕܟܬܝܐ ܐܘ ܐܚܘܢܐ ܕܘ ܚܛܝܦܐ ܓܘܪܓ ܣܦܪ، ܡܙܗܪ ܠܗ ܕܓ ܡܫܬܘܬܦ ܠܐ ܗܠܟܐ ܐܢ ܕܠܐ ܡܪܦܢ ܐܘ ܐܚܘܢܝܕܐ. ܐܠܐ ܒܬܪ ܡܪܦܐ ܠܗ ܐܘ ܛܘܟܣܐ ܟܘܪܕܝܐ ܐܘ ܣܘܪܝܝܐ ܓܘܪܓ ܣܦܪ ܠܝ ܚܐܪܘܬܝܕܐ، ܠܫܢ ܕܠܐ ܡܓܪܫ ܐܘ ܙܘܗܪܐ ܕܒܪܝܬܐ ܥܠ ܙܘܥܐ ܥܠ ܚܪܟܬ ܘܗܘܦܟܐ ܒܝܫ̈ܐ ܕܟܣܝܡܝ ܡܩܒܠ ܕܣܘܪܝܝܐ ܘܡܫܝܚܝܐ ܕܝ ܓܙܪܬܐ. ܒܘ ܫܘܪܝܐ ܕܝ ܫܢܬܐ ܝܘܠܦܢܝܬܐ ܒܣܘܪܝܐ ܡܫܪܪ ܠܗ ܐ ܣܘܪܝܝܐ ܕܟܥܒܕܝ ܠܐ ܛܘܟܣ̈ܐ ܟܘܪܕܝܐ ܢܩܠܐ ܚܪܬܐ ܕܙܠܡܝ ܐܢ ܐܚܘܢܘܢܬ̈ܐ ܘܟܒܥܝ ܕܡܚܬܝ ܐ ܡܠܦܢ̈ܐ ܘܐ ܟܬܘܒ̈ܐ ܕܡܦܩܢܐ ܐ ܟܘܪܕܝܐ ܠܐ ܡܕܪܫܬܐ ܕܣܘܪܝܝܐ ܕܠܬܢܐ ܥܡܝܗܝ. ܐܘ ܚܝܘܕܐ ܣܘܪܝܝܐ ܬܒܝܠܝܐ ܡܕ ܠܗ ܛܝܒܐ ܡܣܪܗܒܐ ܥܓܝܠ ܡܐ ܗܕܡܝܕܐ ܕܒܣܘܪܝܐ. ܘܠܦܘܬ ܐܘ ܛܝܒܢܐ ܝܬܝܒܝ ܐ ܕܘܪܢܝܐ ܕܡܘܛܘܟܣܐ ܕܐܠܦ ܘܬܘ، ܘܗܪܟܐ ܡܗܕܕܐ ܘܡܙܥܐ ܐ ܗܕܡ̈ܐ ܕܘ ܡܘܬܒܐ ܕܝ ܥܕܬܐ ܡܪܢܐ، ܗܘܟܐ ܘܗܘܟܐ ܓ ܥܒܪܝ ܐ ܡܠܦܢܝܕܢ ܘܐ ܟܬܘܒܝܕܢ ܒܕܘܟܬܝܕܢ ܕܬܟܘ، ܘܐܢ ܠܐ ܓ ܬܘܢ ܡܝܕܢ̈ܐ. ܐܝ ܣܓܝܘܬܐ ܕܘ ܥܡܐ ܣܘܪܝܝܐ ܕܒܝ ܓܙܪܬܐ ܡܩܒܠ ܕܘ ܛܘܟܣܐ ܟܘܪܕܝܐ ܝܐ. ܐ ܟܘܪܕܝܐ ܟܒܥܝ ܕܡܥܒܪܝ ܐܘ ܪܢܝܐ ܘܐܘ ܐܝܕܝܘܠܘܓܝ ܩܘܡܘܢܝܣܛܝܐ ܒܝܢ ܐ ܣܘܪܝܝܐ، ܘܐ ܟܬܘܒܬ̈ܐ ܡܠܝܢ̈ܐ ܒܘ ܐܝܕܝܘܠܘܓܝ ܐܘܡܬܢܝܐ ܘܦܘܠܝܛܝܩܝܐ ܕܟܬܐ. ܐ ܣܘܪܝܝܐ ܕܒܝ ܓܙܪܬܐ ܕܣܘܪܝܐ ܟܡܗܝܡܢܝ ܕܗܫ ܠܐ ܬܝܡܐ ܐܝ ܨܒܘܬܐ ܘܟܡܝ ܕܓܕܘܬܢ ܐ ܟܘܪܕܝܐ ܘܐ ܡܥܘܢܘܢܬ̈ܐ ܐ ܣܘܪܝܝܐ ܒܣܒܪܐ ܕܡܛܢ ܠܐ ܢܝܫܬ̈ܐ. ܐܘ ܚܝܘܕܐ ܣܘܪܝܝܐ ܬܒܝܠܝܐ ܘܐ ܣܘܪܝܝܐ ܕܒܒܪܝܬܐ ܟܪܗܐ ܓܠܒܐ ܢܩܠܬ ܐܘ ܪܕܘܦܝܐ ܘܐܝ ܢܚܩܝܐ ܕܟܡܝܣܡܐ ܥܠ ܣܘܪܝܝܐ ܒܩܫܝܘܬܐ، ܘܟܩܪܢ ܠܐ ܐܬܪ̈ܘܬܐ ܕܘ ܡܥܪܒܐ ܕܠܘ ܡܥܘܢܝ ܠܘ ܛܘܟܣܢܐ ܐܘ ܛܘܗܡܢܝܐ ܘܩܘܡܘܢܝܣܛܝܐ. ܐܘ ܚܝܘܕܐ ܣܘܪܝܝܐ ܬܒܝܠܝܐ ܡܘܒܐ ܠܗ ܐܘ ܛܠܘܡܝܐ ܕܟܣܝܡܝ ܐ ܟܘܪܕܝܐ ܥܠ ܣܘܪܝܝܐ ܕܒܣܘܪܝܐ ܠܐܡܘܬܐ ܡܚܝܕܬܐ. ܐܘ ܪܫܐ ܕܘ ܚܝܘܕܐ ܣܘܪܝܝܐ ܬܒܝܠܝܐ ܓܢܝ ܡܣܐ ܡܩܕܡ ܠܗ ܡܡܠܠܐ ܘܗܘ ܠܗ ܡܘܕܥܢܘܬܐ ܠܘ ܛܘܟܣܐ ܕܐܡܘܬܐ ܡܚܝܕܬܐ، ܒܡܘܢܣܒܬ ܕܘ ܚܛܦܝܐ ܕܚܕ ܗܕܡܐ ܣܘܪܝܝܐ ܡܝܩܪܐ ܕܘ ܡܘܬܒܐ ܥܕܬܢܝܐ ܐܘܡܬܢܝܐ ܒܩܡܫܠܝ، ܘܥܠ ܐܘ ܚܒܨܐ ܕܟܣܝܡܝ ܐ ܛܘܟܣ̈ܐ ܟܘܪܕܝܐ ܥܠ ܡܫܝܚܝܐ ܘܥܠ ܐܘ ܥܡܐ ܣܘܪܝܝܐ ܕܒܝ ܦܢܝܬܐ. ܗܪܟܐ ܡܚܣ ܠܗ ܐ ܡܫܠ̈ܐ ܘܐ ܐܬܪ̈ܘܬܐ ܕܒܪܝܬܐ ܥܠ ܬܗܕܝܕ̈ܐ ܕܟܣܝܡܝ ܐ ܛܘܟܣܢ̈ܐ. We would like to bring to the immediate attention of this council the ongoing attempts by the Kurdish YPG militia to erase the presence of the indigenous Arameans of northeast Syria. Recently, these ultranationalists and their Christian proxies have again tried to impose their own teachers and political curriculum on private Aramean schools in the region under their control. After their unsuccessful threats, last Tuesday they resorted to terror by kidnapping a high-profile member of the church board in Qamishli who resists their demands. The World Council of Aramean Syriacs has frequently reported on the YPG's human rights violations against the defenseless Arameans, from kidnappings and tortures to confiscating lands and properties as well as assassinations. Therefore, it is misleading to regard the self-declared autonomous administration of North and East Syria, in what Kurds incorrectly call Western Kurdistan, as a model of governance or a safe haven for persecuted Christians. Also, there is nothing democratic about the so-called Syrian Democratic Forces who receive support from certain Western countries but who are run by the YPG. We find it inexplicable and unacceptable how this non-state actor continues to be armed and empowered, because this Syrian branch of the PKK, which itself is listed as a terrorist organization, keeps tyrannizing and jeopardizing the future existence of the Arameans in their ancestral homeland. ܐܕܝܘܡܐ ܐܘ ܒܝܘܡܐ ܕܬܪܥܣܪ ܓܘ ܕܘܒܐ ܐܘ ܪܝܫܐ ܕܐܘ ܚܝܕܐ ܣܘܪܝܐ ܬܒܝܠܝܐ ܓܘܢܝ ܡܣܘ ܐܓܪܬܐ ܘܡܘܕܥܢܘܬܐ ܙܬܪ ܠܘ ܛܘܟܣܐ ܕܐܡܘܬܐ ܡܚܝܕܘܬܐ. ܐܘ ܚܝܕܐ ܣܘܪܝܝܐ ܕܣܘܝܣܪܐ ܡܥܕܪ ܠܗ ܡܡܘܢܐܝܬ ܠܝ ܕܝܪܐ ܕܡܪܝ ܓܒܪܝܐܝܠ ܒܛܘܪ ܥܒܕܝܢ. ܒܘ ܝܪܚܐ ܕܐܒ ܐܘ ܟܝܬ ܕ8 ܕܝ ܫܢܬܐ ܕܐܬܐ ܣܡ ܠܗ ܐܘ ܪܝܫܐ ܕܐܘ ܚܝܕܐ ܣܘܪܝܝܐ ܕܣܘܝܣܪܐ ܡܠܟܐ ܬܘܦܪܩ ܣܥܘܪܘܬܐ ܠܛܘܪ ܥܒܕܝܢ، ܘܗܪܟܐ ܣܥܪ ܠܗ ܐܝ ܕܝܪܐ ܕܡܪܝ ܓܒܪܝܐܝܠ ܕܟܬ ܠܗ ܕܘܟܬܐ ܦܪܝܫܬܐ ܒܠܗ ܒܘܬܐ ܕܣܘܪ̈ܝܝܐ ܕܒܪܝܬܐ. ܐܘ ܡܝܩܪܐ ܕܘ ܡܠܟܐ ܟܘܕ ܪܝܫܐ ܕܐܘ ܚܝܕܐ ܣܘܪܝܝܐ ܕܣܘܝܣܪܐ ܡܠܬܡ ܠܗ ܡܥܕܪܢܘܬܐ ܡܡܘܢܝܬܐ ܘܡܣܠܡ ܠܗ ܠܗ ܠܡܥܠܝܘܬܗ ܕܡܪܝ ܛܝܡܬܐܘܣ ܫܡܘܐܝܠ ܐܩܛܫ ܐܘ ܡܝܛܪܘܦܘܠܝܛܐ ܕܛܘܪ ܥܒܕܝܢ، ܠܘ ܩܘܝܡܐ ܕܘ ܠܫܢܐ ܣܘܪܝܝܐ ܐܪܡܝܐ ܕܟܬܝܘ ܐܝ ܗܝܘܬܝܕܢ ܘܐܝ ܐܝܬܘܬܝܕܢ ܒܗܝܐ ܒܒܪܝܬܐ. ܐܝ ܡܥܕܪܢܘܬܐ ܗܝܘܐ ܡܩܕܡܐ ܠܝ ܡܕܪܫܬܐ ܠܝܩܠܝܪܝܩܝܬܐ ܕܡܪܝ ܓܒܪܝܐܝܠ ܕܟܬܝܘ ܗܝܐ ܐܝ ܫܬܐܣܬܐ ܘܐܝ ܡܢܚܡܢܝܬܐ ܕܘ ܠܫܢܐ ܣܘܪܝܝܐ ܒܛܘܪ ܥܒܕܝܢ. ܐܝ ܕܝܪܐ ܕܡܪܝ ܓܒܪܝܐܝܠ ܟܡܩܕܡܐ ܬܫܡܫܬܐ ܪܘܚܬܐ ܠܘ ܥܡܐ ܕܐܘ ܣܘܪܝܝܐ. ܟܡܫܡܫܐ ܠܐܠܗܐ ܒܝ ܪܘܚܐ ܘܒܘ ܦܓܪܐ. ܬܫܡܫܬܐ ܠܘ ܥܡܐ ܣܘܪܝܝܐ ܕܝܠܢܐܝܬ ܘܠܝ ܢܫܘܬܐ ܓܘܢܐܝܬ. ܨܠܘܬܐ ܝܘܡܬܐ ܟܡܝܨܠܐ ܐܝܒܗ ܡܐ ܕܝܪ̈ܝܐ ܘܕܝܪ̈ܝܬܐ ܘܡܐ ܝܠܘܦ̈ܐ ܘܝܠܘܦ̈ܬܐ ܘܦܠܚ̈ܐ ܐܚܪ̈ܢܐ ܕܒܝ ܕܝܪܐ. ܐܝ ܕܝܪܐ ܕܘܟܬܝܐ ܠܝ ܣܥܘܪܘܬܐ ܠܘ ܥܡܝܕܢ ܘܠܐ ܥܡ̈ܐ ܐܚܪ̈ܢܐ ܕܟܡܝܕܝ ܡܢܗ ܙܘܕܐ ܪܘܚܢܝܐ. ܐܠܗܐ ܡܗܝܡܢ̈ܐ ܟܚܙܢ ܘܟܝܠܦܝ ܥܠ ܐܝ ܗܝܡܢܘܬܐ ܡܫܝܚܝܬܐ، ܒܗܝܐ ܕܟܐܡܪ ܡܪܢ ܬܪܚܙܢ ܐ ܥܒܕܬܟܘ ܐ ܫܦܝܪ̈ܐ ܘܡܫܒܚܝ ܠܘ ܒܒܬܟܘ ܕܒܫܡܝܐ. ܒܝ ܕܝܪܐ ܟܡܩܕܡܐ ܬܫܡܫܬܐ ܐܘܠܨܝܬܐ ܕܟܬܝܘ ܐܝ ܡܕܪܫܬܝܕܐ ܡܫܡܗܬܐ ܗܘܡܐ ܕܪ̈ܐ ܗܘܠ ܐܘ ܝܘܡܐ ܕܐܕܝܘܡܐ. ܒܝ ܡܕܪܫܬܐ ܕܝ ܕܝܪܐ ܟܝܠܦܝ ܗܘܠ 40 ܝܠܘܦ̈ܐ، ܐܠܐ ܗܢܝ ܬܪܬܝ ܐܫܢ̈ܐ ܡܝ ܟܘܪܘܢܐ ܘܡܐ ܩܛܪ̈ܐ ܐܚܪ̈ܢܐ ܘܡܢܝܢܬܐ ܕܐ ܝܠܘܦ̈ܐ ܢܚܬ ܠܚܕܪ 15. ܐ ܝܠܘܦ̈ܢܝ ܟܡܫܡܫܝ ܐܝ ܥܕܬܐ ܒܟܠ ܕܘܟܬܐ ܕܘ ܥܡܝܕܢ ܒܬܫܡܫܬܐ ܕܟܗܢܘܬܐ ܐܘ ܡܫܡܫܢܘܬܐ ܐܘ ܣܬܐ ܕܡܠܦܢܘܬܐ ܘܒܟܠ ܙܒܢܐ ܕܝ ܬܫܡܫܬܐ ܡܝܩܪܬܐ ܝܐ ܠܘ ܥܡܝܕܢ. ܓܠܒܐ ܡܐ ܥܕܬ̈ܐ ܘܕܝܪ̈ܬܐ ܕܘ ܥܡܝܕܢ ܟܝܬ ܐܦܐ ܝܠܘܦ̈ܐ ܡܝ ܕܝܪܐ. ܐܝ ܕܝܪܐ ܠܐ ܒܣ ܟܡܠܦܐ ܝܠܘܦ̈ܐ ܕܟܦܝܫܝ ܠܙܒܢܐ ܝܪܝܟܐ، ܐܠܐ ܟܐܬܐ ܠܗ ܣܬܐ ܝܠܘܦ̈ܐ ܒܘ ܩܝܬܐ ܠܙܒܢܐ ܟܪܝܐ ܕܟܡܐ ܫܒܘܥ̈ܐ ܐܘ ܝܪ̈ܚܐ ܐܘ ܣܬܐ ܫܢܬܐ ܡܐ ܢܬܪ̈ܘܬܐ ܕܘܪܝܒܝ ܘܕܐܡܪܝܟܐ ܘܕܘܟܝ̈ܬܐ ܐܚܪ̈ܢܐ، ܘܟܝܠܦܝ ܐܘ ܛܟܣܐ ܘܐܝ ܗܝܡܢܘܬܐ ܡܫܝܚܝܬܐ ܠܦܘܬ ܐܝ ܗܝܡܢܘܬܐ ܕܝ ܥܕܬܐ ܣܘܪܝܝܬܐ. ܐܝ ܡܕܪܫܬܐ ܕܝ ܕܝܪܐ ܥܡ ܐܝ ܗܝܡܢܘܬܐ ܘܛܟܣܐ ܕܝ ܥܕܬܐ ܟܡܠܦܐ ܐܘܦ ܠܫܢܐ ܒܪܝܟܐ ܕܘ ܥܡܝܕܢ ܣܘܪܝܝܐ، ܕܟܬܝܘ ܠܥܙܐ ܕܘ ܠܫܢܐ ܐܪܡܝܐ ܕܡܪܢ ܝܫܘܥ ܡܫܝܚܐ، ܕܝ ܝܡܝܕܗ ܘܕܐ ܬܠܡܝܕܝܕܗ ܐ ܩܕܝܫ̈ܐ ܘܕܐ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ. ܐܘ ܠܫܢܐ ܠܐ ܒܠܚܘܕܗ ܟܣܘܗܕ ܥܠ ܐܝ ܗܝܘܬܐ ܕܘ ܥܡܝܕܢ، ܐܠܐ ܐܘܦ ܒܪܟܬܝܐ ܘܝܪܬܘܬܐ ܝܩܝܪܬܐ ܕܦܝܫܐ ܠܢ ܡܐ ܡܪܢ ܘܡܐ ܐܒܗ̈ܬܐ ܕܝ ܥܕܬܐ. ܓܠܙܡ ܕܗܘܝܢܐ ܡܪܐ ܠܝ ܝܪܬܘܬܐ ܒܪܝܟܬܬܐ ܘܢܛܪܝܢܐ ܠܗ ܒܟܠ ܐܝܩܪܐ ܘܚܘܒܐ، ܟܡܝ ܐ ܡܫܠܐ ܕܝ ܕܝܪܐ ܕܡܪܝ ܓܒܪܝܐܝܠ. ܐܝ ܡܕܒܪܢܘܬܐ ܕܝ ܕܝܪܐ ܕܡܪܝ ܓܒܪܝܐܝܠ ܕܒܝ ܪܝܫܢܘܬܐ ܕܡܪܝ ܛܝܡܬܐܘܣ ܫܡܘܐܝܠ ܐܩܛܫ ܘܕܐ ܡܠܦܢ̈ܐ ܟܡܘܕܢ ܠܘ ܚܝܕܐ ܣܘܪܝܝܐ ܕܣܘܝܣܪܐ ܥܠ ܐܝ ܡܥܕܪܢܘܬܐ ܡܡܘܢܝܬܐ ܘܚܘܒܐ ܕܡܩܕܡ ܠܗ ܠܝ ܕܝܪܐ. ܐܘ ܚܝܕܐ ܣܘܪܝܝܐ ܕܣܘܝܣܪܐ ܣܬܐ ܟܣܘܡ ܩܪܝܬܐ ܠܟܠܗ ܐ ܣܘܪ̈ܝܝܐ ܕܡܥܕܪܝ ܐܝ ܕܝܪܐ ܕܡܪܝ ܓܒܪܝܐܝܠ ܘܐ ܡܕܪ̈ܫܝܬܐ ܕܒܩܪܝܘܬܐ ܕܛܘܪ ܥܒܕܝܢ ܟܠܗ، ܕܦܝܫ ܐܘ ܠܫܢܐ ܣܘܪܝܝܐ ܘܐܝ ܥܬܝܕܘܬܐ ܕܘ ܥܡܐ ܣܘܪܝܝܐ ܒܘ ܐܬܪܐ ܕܐ ܐܒܗ̈ܬܐ ܒܗܝܐ. ܐ ܝܗܘܕܝ̈ܐ ܓܠܘܝ̈ܐ ܗܓܡܐ ܒܘ ܥܐܕܐ ܕܣܘܟܘܬ ܥܠ ܐܘ ܡܣܓܕܐ ܕܐܠܐܩܨܐ ܒܐܘܪܫܠܡ. ܒܐܘܪܫܠܡ ܥܒܝܪܝ ܗܢ ܝܗܘܕܝ̈ܐ ܒܘ ܙܒܢܐ ܕܘ ܥܐܕܐ ܫܬܢܝܐ ܝܗܘܕܝܐ ܕܣܘܟܘܬ ܠܝ ܕܘܪܬܐ ܕܘ ܡܣܓܕܐ ܡܫܡܗܐ ܕܐܠܐܩܨܐ. ܡܐܘ̈ܬܐ ܕܝܗܘܕܝ̈ܐ ܩܫܝ̈ܐ ܗܓܡܐ ܒܘ ܣܘܬܪܐ ܕܘ ܦܘܠܝܣ ܘܕܐ ܚܝܠܘ̈ܬܐ ܕܝ ܡܫܝܢܘܬܐ ܠܝ ܕܘܟܬܐ ܕܐ ܡܫܠܡܢ̈ܐ ܕܟܡܚܫܘܐ ܠܫܢܝܗܝ ܕܘܟܬܐ ܡܩܕܫܬܐ، ܘܗܪܟܐ ܡܨܠܠܗ ܘܙܡܪܗ ܨܠܘܬܐ ܕܝ ܝܗܘܕܝܘܬܐ ܟܘܕ ܡܘܕܥ ܠܗ ܐܘ ܐܘܪܓܢܘܢ ܦܠܫܬܝܐ ܕܘܐܦܐ. ܘܘܩܦ ܬܘܕܝܬܢܝܐ ܕܐܝ ܡܫܠܡܢܘܬܐ ܕܟܡܕܒܪ ܐܘ ܒܢܝܢܐ ܕܐܘ ܛܘܪܐ ܕܐܘ ܗܝܟܠܐ، ܡܪܠܗ ܕܣܥܝܢܝ ܕܟܡܝܣܡܝ ܡܐ ܙܒܢܐ ܠܙܒܢܐ ܒܝܕܥܬܐ، ܚܘܬ ܦܪܘܒܘܟܣܝܘܢ، ܚܘܬ ܒܥܝܠܐ ܕܒܒܘܬܐ ܘܒܝܫܘܬܐ. ܐܘ ܡܣܓܕܐ ܕܐܠܐܩܨܐ ܟܡܚܫܒ ܐܝ ܕܘܟܬܐ ܡܩܕܫܬܐ ܕܬܠܬ ܕܝ ܛܝܝܘܬܐ ܘܠܦܘܬ ܚܕܐ ܐܘܝܘܬܐ ܡܫܘܬܦܬܐ ܟܡܝܣܩܐ ܘܟܡܡܢܥܐ ܐܝ ܨܠܘܬܐ ܕܒܢܝ̈ܢܫܐ ܕܠܬܢܐ ܡܫܠܡܢ̈ܐ ܗܪܟܐ. ܐܠܐ ܥܡܬ̈ܐ ܟܠܗ ܟܘܢ ܫܓܘܫܝܐ ܘܬܟܬܘܫܐ ܒܘ ܙܒܢܐ ܕܥܐܕܐ ܕܝܗܘܕܝ̈ܐ. ܐ ܛܘܟܣ̈ܐ ܩܫܝ̈ܐ ܕܝܗܘܕܝ̈ܐ ܟܣܝܡܝ ܩܪܝܬܐ ܕܗܘܓܡܝ ܥܠ ܕܘܟܝ̈ܬܐ ܕܝ ܨܠܘܬܐ ܕܛܝܝ̈ܐ. ܐ ܛܘܟܣ̈ܐ ܦܠܫܬܝ̈ܐ ܟܡܚܬܝ ܒܩܕܠܐ ܕܝܣܪܝܠ ܕܟܡܣܬܥܡܠ ܐ ܥܐܕܐ ܘܒܛܠܢܐ ܚܘܬ ܚܓܐ ܕܡܕܘܡ ܒܬܪ ܡܝܘܬܝܕܐ ܕܒܬ̈ܐ ܕܚܕܪ ܐܝ ܡܕܝܢܬܐ ܥܬܝܩܬܐ ܕܐܘܪܫܠܡ. ܐܘ ܥܐܕܐ ܕܣܘܟܘܬ ܐܘ ܟܝܬ ܕܡܛܠܐ ܟܡܚܫܒ ܚܡܐ ܥܐܕܐ ܕܝܗܘܕܝ̈ܐ ܕܟܡܕܘܡ ܫܒܬܐ ܟܡܠܬܐ. ܗܪܟܐ ܟܡܢܛܢ ܐ ܝܗܘܕܝ̈ܐ ܠܦܘܬ ܕܝ ܬܘܪܐ ܐܘ ܢܦܩܐ ܕܘ ܥܡܐ ܝܣܪܠܝܐ ܕܡܐ ܡܨܪܝܢ ܒܘ ܡܕܒܪܐ ܒܝ ܒܪܝܐ ܕܡܕܘܡ ܠܗ 40 ܐܫܢ̈ܐ ܠܘܒܠܐ. ܐܘ ܥܐܕܐ ܟܢܦܠ ܒ9 ܒܐܝܠܘܠ ܐܘ ܒܬܫܪܝܢ ܐܘ ܩܡܝܐ ܠܦܘܬ ܕܘ ܣܘܪܓܕܐ ܥܡܝܐ ܕܝܗܘܕܝ̈ܐ. ܐܘ ܪܫܐ ܕܝ ܥܕܬܐ ܕܪܘܡܝ ܩܕܝܫܘܬܗ ܕܦܦܐ ܦܪܢܣܝܣܟܘܣ ܠܩܝ ܒܓܠܘܝ̈ܐ ܐܦܓܢܝ̈ܐ. ܒܝܘܡܐ ܕܐܪܒܥܐ ܡܩܡ ܩܘܒܠܝܕܐ ܐܘ ܓܘܢܝܐ ܕܥܡܐ ܡܗܝܡܢ̈ܐ، ܠܩܝ ܐܘ ܦܦܐ ܒܬܠܬ ܝܩܪ̈ܬܐ ܐܦܓܢܝ̈ܐ ܘܒܝܢܬܝܗܝ ܫܒܥܢܐ ܐܝܡ̈ܐ. ܐ ܓܠܘܝܢܝ ܡܚܟܠܗ ܥܠ ܐܝ ܙܘܥܬܬ̈ܐ ܘܥܠ ܐܘ ܡܕܕܬܝ ܒܪܝܫܝܐ ܒܬܪ ܡܘܕܥܪܐ ܕܛܠܝܒܢܝ̈ܐ ܕܡܕܐ ܐܘ ܚܝܠܐ ܘܐܝ ܡܕܒܪܢܘܬܐ ܕܘ ܐܬܪܐ ܘܥܪܘܩܝܬ̈ܐ ܠܐܝܛܠܝܐ ܘܡܪܗ: ܬܠܐ ܠܢ ܪܘܚܢ 4 ܝܘܡ̈ܐ ܘ4 ܠܠܝ̈ܐ ܠܐ ܠܬܚ ܡܘ ܒܝܬܐ ܡܝ ܙܘܥܬܐ ܠܫܢ ܕܠܐ ܡܙܒܛܝܢܐ. ܐ ܒܢܝ̈ܢܫܢܝ ܕܟܬܢܐ ܡܫܝܚܝ̈ܐ ܡܬܢܠܗ ܘܡܚܟܠܗ ܠܘ ܦܦܐ ܥܠ ܐܘ ܬܪܘܪ ܕܘ ܛܠܝܒܢ ܕܡܩܒܠ ܕܓܒܪ̈ܬܐ ܘܕܝܩܪ̈ܬܬܐ. ܐܢܐ ܥܝܡܬ̈ܐ ܒܥܘܡܪܐ ܕ12 ܗܘܠ 25 ܫܢ̈ܐ. ܗܢܐ ܡܫܕܪܐ ܒܘܣܝܛܐ ܕܘ ܬܠܦܘܢܬ̈ܐ ܡܘܕܥܢܘܬܐ ܠܕܘܟܝ̈ܬܐ ܕܟܠܙܡܝ. ܒܬܪ ܡܢ ܕܘ ܒܒܬܗ ܙܒܝܛ ܒܘܣܝܛܐ ܕܘ ܛܠܝܒܢ ܥܠ ܕܟܬܘܐ ܡܫܝܚܝܐ، ܘܗܘܠ ܐܘܥܕܐ ܠܝܬ ܡܘܕܥܢܘܬܐ ܥܠ ܐܝ ܕܘܟܬܐ ܕܘ ܦܘܫܝܕܐ. ܟܠܢܐܝܬ ܬܠܬ ܝܩܪ̈ܬܐ ܩܕܝܪ̈ܐ ܕܥܘܪܩܝ، 14 ܒܢܝ̈ܢܫܐ ܘܡܢܝ ܫܒܥܐ ܕܟܬܢܐ ܒܥܘܡܪܐ ܢܥܝܡܐ، ܘܐܘ ܢܥܝܡܐ ܕܟܠܗ ܗܫ ܥܘܡܪܗ ܫܬܘܝܐ ܕܒܘ ܙܒܢܐ ܕܘ ܥܘܪܩܝܐ ܟܝܘܠܗ ܘܡܬܘܒܠ ܒܐܝܛܠܝܐ ܠܘ ܒܝܬ ܟܪ̈ܝܗܐ. ܐ ܬܫܥܝ̈ܬܐ ܘܐܘ ܡܕܕܬܝ ܒܪܝܫܐ ܕܝܩܪ̈ܬܐ ܘܕܡܫܝܚܝܢܝ ܟܡܕܠ ܥܠ ܐܝ ܐܝܟܢܝܘܬܐ ܕܥܝܫܬܐ ܕܒܢܝ̈ܢܫܐ ܕܬܚܬ ܐܝ ܡܫܠܛܢܘܬܐ ܕܛܠܝܒܢܝ̈ܐ. ܐܘ ܡܝܛܪܘܦܘܠܝܛܐ ܕܝ ܥܕܬܐ ܝܘܢܝܬܐ ܐܪܬܘܕܘܟܣܝܬܐ ܕܒܐܡܪܝܟܐ ܐܠܦܝܕܘܦܘܪܘܣ ܛܠܒ ܠܗ ܡܐ ܬܘܪܟܝܐ ܕܡܦܬܘܚܐ ܐܝ ܩܠܝܪܝܩܝܬܐ ܕܚܠܩܝ. ܐܝ ܩܪܝܬܬܐ ܣܡ ܠܗ ܐܘ ܚܣܝܐ ܝܘܢܝܐ ܠܘ ܪܫܢܐ ܕܬܘܪܟܝܐ ܪܓܒ ܛܝܒ ܐܪܕܘܓܢ ܒܘ ܙܒܢܐ ܕܝ ܣܥܘܪܘܬܝܕܐ ܠܐܬܪ̈ܘܬܐ ܡܚܝܕ̈ܐ ܕܐܡܪܝܟܐ. ܐܘ ܡܕܢܐ ܡܘܕܥ ܠܗ ܐܘ ܐܘܪܓܢܘܢ ܟܬܘܠܝܟܝܐ ܕܦܪܘ ܐܘܪܝܢܬܐ ܒܝܘܡܐ ܕܚܡܫܐ. ܐܘ ܡܝܛܪܘܦܘܠܝܛܐ ܡܫܬܘܬܦ ܠܗ ܒܐ ܝܘܡܢ̈ܐ ܠܘ ܦܘܬܘܚܐ ܕܝ ܡܡܬܠܢܘܬܐ ܚܕܬܐ ܕܬܘܪܟܝܐ ܒܐܡܘܬܐ ܡܚܝܕܬܐ ܒܢܝܘܝܘܪܟ. ܠܘ ܙܘܝܚܢܐ ܚܕܝܪܝ ܐܘ ܪܫܢܐ ܕܬܘܪܟܝܐ ܐܪܕܘܓܢ ܘܐܘ ܢܛܪܙܐ ܓܘܢܝܐ ܕܐܡܘܬܐ ܡܚܝܕܬܐ ܐܢܛܘܢܝܘ ܓܘܬܪܫ، ܘܐܘ ܪܫܢܐ ܕܘ ܓܪܒܝܐ ܕܩܘܒܪܣ ܐܪܣܝܢ ܬܬܪ ܘܐܘܪ̈ܚܐ ܐܚܪ̈ܢܐ. ܒܘܣܝܛܐ ܕܬܘܝܬܐ ܦܪܣ ܠܗ ܐܘ ܡܝܛܪܘܦܘܠܝܛܐ ܝܘܢܝܐ ܡܘܕܥܢܘܬܐ ܕܐܒܐ ܟܡܗܢܐ ܐܘ ܦܘܬܘܚܐ ܕܝ ܡܡܬܠܢܘܬܐ ܚܕܬܐ ܕܬܘܪܟܝܐ. ܒܥܝܢܝ ܙܒܢܐ ܡܩܪܚ ܠܗ ܐܝ ܐܘܠܨܝܘܬܐ ܕܝ ܦܛܪܝܪܟܘܬܐ ܬܒܝܠܝܬܐ ܕܐܣܛܢܒܘܠ، ܘܡܪ ܠܗ ܕܟܠܙܡ ܕܡܦܬܘܚܐ ܐܝ ܩܠܝܪܝܩܝܬܐ ܬܐܘܠܘܓܝܬܐ ܕܚܠܩܝ ܚܬܘܝܬ، ܘܕܢܦܩܝ ܡܪܐ ܠܙܕܩ̈ܐ ܕܥܡܐ ܩܠܝܠܐ ܬܘܕܝܬܢܝ̈ܐ ܕܒܬܘܪܟܝܐ. ܥܠ ܐܝ ܡܫܬܘܬܦܢܘܬܐ ܕܘ ܚܣܝܐ ܝܘܢܝܐ ܕܠܘ ܦܘܬܘܚܐ ܕܝ ܡܡܬܠܢܘܬܐ ܕܬܘܪܟܝܐ ܡܚܘܠ ܠܗ ܐ ܡܫܠܐ ܝܘܢܝܐ ܩܘܒܪܨܝܐ ܣܬܘܪܝܐ ܘܐܘ ܪܫܢܐ ܕܩܘܒܪܨ ܕܝܘܢܝ̈ܐ ܢܝܟܘܣ ܐܢܣܬܣܝܕܝܣ ܠܐ ܡܩܒܠܐ ܕܝܬܒ ܘܕܡܣܬܩܒܠ ܐܘ ܚܣܝܐ. ܐܝ ܩܠܝܪܝܩܝܬܐ ܬܐܘܠܘܓܝܬܐ ܕܚܠܩܝ ܒܬܘܪܟܝܐ ܣܟܝܪܐ ܗܘܐ ܡܐ ܬܘܪܟܝܐ ܒܝ ܫܢܬܐ ܕ1971 ܘܐܝ ܕܘܟܬܐ ܐܘܠܨܝܬܐ ܗܘܐ ܕܝ ܦܛܪܝܪܟܘܬܐ ܝܘܢܝܬܐ ܕܐܣܛܢܒܘܠ، ܘܚܕܐ ܡܐ ܕܘܟܝ̈ܬܐ ܕܝ ܐܪܬܘܕܘܟܣܝܘܬܐ ܕܒܪܝܬܐ ܕܡܝܬܩܪܐ ܗܘܐ ܐܒܐ ܝܘܠܦܢܐ ܐܠܗܝܐ. ܐܬܪ̈ܘܬܐ ܡܚܝܕ̈ܐ ܕܐܡܪܝܟܐ، ܐܘ ܚܝܘܕܐ ܕܘܪܝܒܝ ܘܪܘܣܝܐ ܘܐܝ ܦܛܪܝܪܟܘܬܐ ܐܪܬܘܕܘܟܣܝܬܐ ܕܐܣܛܢܒܘܠ ܡܐ ܐܫܢ̈ܐ ܟܛܠܒܝ ܡܐ ܬܘܪܟܝܐ ܐܘ ܦܘܬܘܚܝܕܐ. ܐܠܐ ܠܚܒܠ ܐܝ ܫܘܠܛܢܘܬܐ ܕܬܘܪܟܝܐ ܗܫ ܠܘܠܗ ܐܕܢܐ ܠܘ ܛܠܒܢܐ ܕܟܬܝܐ ܒܝ ܕܘܟܬܐ. ܐܒܘܢ ܚܘܪܝܐ ܓܒܪܝܐܝܠ ܩܝܡ ܫܢܐ ܠܗ ܡܚܝܢܝ ܐ ܥܒܘܪܐ ܠܚܝ̈ܐ ܕܠܥܠܡ. ܒܝܘܡܐ ܕܚܡܫܐ 23 ܒܘ ܝܪܚܢܐ ܕܐܝܠܘܠ 2021 ܢܩܝܠ ܐܒܘܢܐ ܚܘܪܝܐ ܓܒܪܝܐܝܠ ܩܝܡ، ܐܘ ܡܟܗܢܢܐ ܥܬܝܩܐ ܕܝ ܥܕܬܐ ܕܝܘܠܕܬܐ ܐܠܗܐ ܕܗܢܓܠܐ، ܠܣܘܡܘ ܪܝܕܐ ܒܬܪ ܡܟܝܘܐ ܕܠܐ ܩܕܪ ܕܡܟܠܨ ܡܢܗ. ܡܘܠܕ ܐܒܘܢܐ ܚܘܪܘܝܐ ܓܒܪܝܠ ܩܝܐ ܒܝܫܬܐ ܕ1944 ܒܩܪܝܬܐ ܡܒܪܟܬܐ ܕܚܚ ܒܛܘܪ ܥܒܕܝܢ، ܡܐ ܐܒܘܝܐ ܡܗܝܡܢܐ ܟܪܚܘ ܚܚܘܝܘ ܘܝܐ ܡܝܕܐ ܣܝܕܐ ܕܡܝܪ ܡܐ ܒܝܬ ܩܘܣܛܢ. ܩܪܐ ܠܗ ܘܝܠܦ ܐܘ ܠܫܢܐ ܣܘܪܝܝܐ ܟܬܒܢܘܝܐ ܒܚܚ ܠܣܡܐ ܠܦܘܢܝܕܐ ܓܠܐ ܟܦܪܙܘܝܐ ܘܒܕܪܘܣ ܕܒܫܘܫܐ ܕܗܘܝ ܗܘܐ ܒܬܪ ܟܗܢܐ، ܘܠܣܝ ܐܒܘܢ ܚܘܪܘܝܐ ܝܘܣܦ ܕܘܪܣܘܢ ܙܙܘܝܐ، ܕܟܬ ܗܘܐ ܒܘ ܙܒܢܘܐ ܡܠܦܢܐ ܒܒܝܬ ܩܘܣܛܢ. ܐܘ ܙܒܢܘܣܬܐ ܩܡ ܐܝܕܐ ܕܡܪܝ ܝܘܢܝܣ ܐܦܪܝܡ ܒܝܠܓܝܫ ܒܡܕܝܬ ܕܡܫܡܫ ܗܘܐ ܠܗ ܠܙܒܢܐ. ܘܣܡ ܠܗ ܡܠܦܢܘܬܐ ܒܒܬܐ ܘܒܚܚ ܘܒܡܪܬ ܫܡܘܢܝ ܡܕܝܬ. ܒܝܫܬܐ ܕ1961 ܡܙܘܓ ܥܡ ܢܝܣܢܐ ܐܝܕܝܢ ܚܚܘܝܬܐ ܕܒܩܫܐ، ܘܐܠܗܐ ܗܘܠܐ ܠܗ ܬܡܢܝܢܐ ܥܝܡ̈ܐ ܕܬܪܝ ܡܢܗ ܡܚܣܢ ܒܝ ܢܥܡܘܬܬܗ. ܒܝܫܬܐ ܕ1975 ܢܩܝܠܗ ܥܡ ܐܝܩܪܬܝܕܗ ܠܐܠܡܢܝܐ ܘܝܬܝ ܒܗܝܠܒܪܘܢ ܘܒܬܪ ܒܟܪܟܪܬ. ܒܬܪ ܒܬܪܬܝ ܐܫܢ̈ܐ ܡܣܪܚ ܠܕܪܓܐ ܕܡܫܡܫܢܐ ܐܘܢܓܠܝܐ ܒܝ ܥܕܬܐ ܪܒܬܐ ܕܐܘܓܣܒܘܪܓ، ܡܐ ܐܝܕܘܬܐ ܕܡܪܝ ܐܝܓܢܛܝܘܣ ܝܥܩܘܒ ܬܠܝܬܝܐ ܕܙܪ ܗܘܐ ܠܗ ܐܠܡܢܝܐ. ܒܝܫܬܐ ܕ1981 ܡܣܪܚ ܩܫܝܫܐ ܡܢ ܐܝܕܘܬܐ ܕܬܠܝܬܝ ܛܘܒܐ ܡܪܝ ܝܘܠܝܘܣ ܝܫܘܥ ܟܝܟܟ ܒܝ ܥܕܬܐ ܕܡܪܝ ܝܘܚܢܢ ܕܗܢܓܠܘ. ܒܬܪ ܥܡܝܪܐ ܥܕܬܐ ܪܒܬܐ ܒܝܫܬܐ ܕ1995 ܘܡܩܕܫܐ ܒܝܫܬܐ ܕ1996 ܒܫܡܐ ܕܝ ܥܕܬܐ ܕܝܘܠܕܬܐ ܐܠܗܐ ܡܪܝܡ. ܐܒܘܢܐ ܚܘܪܘܝܐ ܓܒܪܝܠ ܠܐ ܒܠܚܘܕܐ ܐܘ ܟܗܢܐ ܩܡܝܐ ܗܘܐ ܒܗܘܠܢܕܐ، ܐܠܐ ܐܘܦ ܐܘ ܚܘܪܘܝܐ ܩܡܝܐ ܡܐ ܐܝܕܘܬܐ ܕܡܪܝ ܝܘܠܝܘܣ ܝܫܘܥ ܟܝܟܟ ܒܝܫܬܐ ܕ1999. ܐܒܘܢ ܚܘܪܘܝܐ ܓܒܪܝܠ ܟܬܒ ܠܗ ܟܬܒܬܐ ܣܩܝܠܬܐ ܫܦܝܪܬܐ ܕܝ ܥܐܕܐ، ܘܟܬܒ ܠܗ ܡܢܝܢܐ ܣܓܝܐ ܕܟܬܒ̈ܐ ܠܝ ܥܕܬܝܕܐ ܘܠܐ ܥܕ̈ܬܐ ܚܪ̈ܢܐ ܟܠ ܐܝܟܐ ܕܩܘܪܝܐ ܗܘܐ ܐܝ ܣܢܝܩܘܬܐ. 3 ܒܬܡܘܙ ܒܝܫܬܐ ܕ2011 ܒܘ ܝܘܒܠܝܕܐ ܕ30 ܐܫܢ̈ܐ ܕܝ ܟܗܢܘܬܐ، ܡܩܕܡ ܐܠܗ ܡܐ ܐܝܕܘܬܐ ܕܡܪܝ ܦܘܠܝܩܪܦܘܣ ܐܘܓܝܢܝܕܝܢ، ܥܠ ܐܘ ܦܘܠܚܢܝܕܐ ܐܘ ܡܘܬܪܢܐ ܕܗܘܠܗ ܠܝ ܥܕܬܐ ܣܘܪܝܝܬܐ ܘܬܫܡܫܬܐ ܪܘܚܢܝܬܐ ܐܘ ܢܝܫܐ ܕܡܪܝ ܐܦܪܝܡ ܐܘ ܣܘܪܝܝܐ. ܡܐ ܩܡ ܒܙܒܢܘܣܬܐ ܣܡ ܗܘܐ ܙܘܝܚܐ ܪܘܚܢܝܐ ܘܝܘܒܠܝܐ ܕ40 ܫܢܝܐ ܕܝ ܟܗܢܘܬܝܕܐ، ܕܗܘܝ ܒܝ ܥܕܬܐ ܕܝܘܠܕܬܐ ܐܠܗܐ ܡܪܝܡ ܕܒܝ ܡܕܝܢܬܐ ܕܗܢܓܠܘ ܒܗܘܠܢܕܐ، ܒܡܫܬܘܬܦܢܘܬܐ ܕܘ ܟܗܢܐ ܚܕܬܐ ܐܒܘܢ ܩܫܝܐ ܝܘܚܢܢ ܒܪ ܨܠܝܒܐ، ܡܫܡܫܢ̈ܐ، ܡܙܡܪ̈ܢܝܬܐ ܘܡܢܝܢܐ ܕܡܗܝܡܢ̈ܐ. ܐܚܢܣܬܐ ܒܫܡܐ ܕܘ ܦܪܣ ܚܙܘܝܕܢ ܣܘܪܝܙܕ ܟܡ ܩܕܡܝܢܐ ܒܝ ܣܒܐ ܕܘ ܫܘܢܝܐ ܕܡܢܘܚ ܢܦܫܐ ܐܒܘܢ ܚܘܪܘܝܐ ܓܒܪܝܠ ܩܝܐ، ܐܒܘܝܝܕܢ ܠܩܕܝܫܘܬܐ ܕܟܡܪܐ ܪܒܐ ܡܪܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ، ܠܡܪܝ ܦܘܠܝܩܪܦܘܣ ܐܘܓܝܢܝܕܝܢ، ܠܐ ܚܣܝܐ ܡܥܠܝܐ ܕܘ ܣܝܢܕܘܣ ܩܕܝܫܬܐ، ܠܐܝܩܪܬܝܕܐ ܘܠܐ ܡܘܪܝܕܐ، ܘܠܟܠܗ ܐܗ ܚܚܘܝܐ ܘܠܟܠܗ ܐܝ ܥܕܬܐ ܣܘܪܝܝܬܐ، ܘܟܡܝܢܐ ܡܪܝܐ ܐܠܗܐ ܦܪܥ ܠܗ ܟܠ ܡܐ ܕܣܡ ܠܗ ܠܝ ܥܕܬܐ ܣܘܪܝܝܬܐ، ܘܡܫܘܐ ܠܗ ܐܝ ܡܠܟܘܬܐ ܫܡܝܢܝܬܐ ܘܡܚܣܝܢܐ ܒܨܠܘܬܝܕܐ. ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܡܛܝܢܐ ܠܝ ܚܪܬܐ ܕܛܝܒܝܕܢ ܕܐܕܝܘܡܐ. ܘܠܝܘܡܐ ܚܪܢܐ ܕܚܘܙܝܢܐ ܚܕܘܕܐ، ܟܡܝܢܐ ܠܟܘ ܦܘܫܘ ܒܫܠܡܐ ܘܝܘܡܬ̈ܐ ܒܪ̈ܝܟܐ.